အားလုံးပဲမင်္ဂလာညချမ်းလေးပါ Nice Story Channel မှာပြန်လည်ကြိုဆိုလိုက်ပါတယ်ခင်ဗျာကျွန်တော်ဒီကနေ့ညမှာတော့စာရေးသူဇေနာရမညာရေးသားထားတဲ့အောင်မြတ်တာနဲ့သွေးဆုံဆက်ကုပ်ဖြူဆိုတဲ့စိတ်ဝင်စားဖွယ်ရာဗရာလောကဇာတ်လမ်းကောင်းလေးတစ်ပုဒ်ကိုတော့ပြတင်ဆက်ပေးလိုက်ပါတယ်ခင်ဗျာအားလုံးပဲနားဆင်ခံစားပေးကြပါအောင်ခင်ဗျာဒီဇာတ်လမ်းလေးမစတဲ့ငယ်ကျွန်တော်ရဲ့ YouTube Channel လေးကိုလည်းလိုက်ရန် Subscribe လေးနဲ့ပြီးဗေနာခကောင်းလောင်းလေးကိုလည်းနှိပ်ခဲ့ပေးဖို့တောင်းဆိုရပါတယ်ခင်ဗျာအရှိဘတ်တောင်တန်းနေကြတဲ့ကနေစားထွက်လာတဲ့နေမင်းကြီးကတနေကွန်ထုံလင်းတောက်ပဘေးဘီချိန်မှာတော့သူ့ရဲ့ခဏတာခုနားရရဖြစ်တဲ့မိုးဟုတ်ဆောင်ဝိုင်းရဲ့ကိုတိုးဝင်ဖို့အားယုံနေတဲ့ချိန်ကျွဲကောင်တလုံးလုံးဖြစ်နေတဲ့တောင်ကုန်မူပေါ်တစ်ခုပေါ်မှာအောင်မြတ်တာတရားငင်သက်စွာမတ်တက်ရက်နေခဲ့ပါတယ်တဖြူဖြူတိုက်ခတ်နေတဲ့လေနူအေးလီတကမတ်တက်ရက်နေတဲ့အောင်မြတ်တာရဲ့နေသက်ဇက်ကနေဝေဝဲကျနေတဲ့စပင်းတွေကိုတိုးဝင်ချီစဲကဆော့ကစားနေခဲ့ပါတယ်အဲ့ဒီအချိန်အရှိတ်ဘတ်ချမ်းကနေစက်ကူဘူတရွက်ကလေးဝေလင်းငယ်တစ်ခုနဲ့အတူဝေးကဝိုက်ကလွင့်ပါလာတာကိုမြင်လိုက်ရပါတယ်။ဘာကောင်ဟုတ်ကဲ့ဆရာကျွန်တော်ရှိပါတယ်။ဘာများခိုင်းမလို့လဲ။ဟိုးမှာလေးပွေငယ်နဲ့လွင့်ပါလာတဲ့စက်ကူဘူတရွက်ကိုမြင်နေမလား။တွေ့တယ်လေဆရာဘာပဲလို့လဲ။မင်းအနေနဲ့ကိုယ့်ရဲ့ကောင်မခိုင်းရဲ့အဆောင်အချက်တွေရှိမရှိသိကျင်နေတာအတော်ကြာပြီမဟုတ်လား။အထာတော့ဟုတ်ပါတယ်ဆရာ။ဒါနဲ့အခုလင့်လာတဲ့စက်ကုပ်ဖြူနယ်ကဘလို့များပတ်သက်နေလို့လဲ။ငေါင်ကောင်စကားအဆုံးမှာဒေထဲပါလာတဲ့စက်ကုပ်ဖြူကမြေပြင်ပေါ်ကိုဘယ်ညာလုံးလုံးကပြုတ်ကျလာခဲ့ပါတယ်။အဲ့ဒီစက်ကုပ်ကိုကောက်ပြီးငါးစီယူလာခဲ့ပေးပါလား။အောင်မြတ်သားစကားကြောင့်တောင်ကုန်မူအောင်မှထိုင်နေတဲ့မောင်ကောင်ကမလမ်းမကမ်းမှကြာနေတဲ့စက်ကုပ်ကိုကောက်ယူဖို့ထွက်သွားခဲ့ရာနားကိုရောက်တော့ဆရာစက်ကုပ်ပေါ်မှာနင်းညို့ညို့အဆုံးလေးနေပေးနေတယ်နော်။မောင်ကောင်ကအောင်မြတ်တာရှိတဲ့ဘက်ကိုလှည့်ကြည့်ကအော်ပြောလိုက်ပြီးစက်ကူရက်ကိုကောက်ယူလိုက်ရာလက်တစ်ခုလုံးမီးစားနဲ့ထိုးခံလိုက်ရသလိုပူတက်လာခဲ့ပါတယ်။အော်ဘာဖြစ်တာလဲဟာ။မောင်ကောင်ကရုတ်တရက်လမ်းဖြတ်ပြီးအနောက်ကိုခုံထွက်ကမြေကြီးပေါ်ကျနေတဲ့စက်ကူရက်ကိုအံ့ဩတဲ့မျက်လုံးစုံနဲ့ချိန်နေခဲ့ပါတယ်။မောင်ကောင်ဘာဖြစ်လို့လဲ။စက်ကူရက်ကိုကျွန်တော်ကင်လို့မရဘူးဆရာအယမ်းပူတယ်ဗျ။ဒါဆိုရင်မင်းကိုယ်ထဲမှာအဆောင်ရှိနေတာပဲ။ပြအောင်မြတ်တာကမောင်ကောင်းကိုပြောပြတာနဲ့ဂမူဘော်ကနေဆင်းလာပြီးစက်ကူရက်ရှိမှာမတ်တဲ့ရက်ခါဒီစက်ကူဖြူပေါ်မှာဆုံးနေတဲ့ယာတွေရဲ့နောက်ကွယ်မှာတာမန်လူတွေမမြင်နိုင်တဲ့ကိစ္စတွေအများကြီးရှိနေတယ်ဒီစက်ကူရက်ကိုကျွန်တော်တို့ကယူသွားမှာလားဆရာယူသွားဖို့ဆိုရင်စက်ကူပေါ်မှာရှိနေတဲ့အစီရင်ကိုအရင်ဖျက်ရလိုက်မယ်အောင်မြတ်တာကပြောပြတာနဲ့မောင်ကောင်းကိုဖယ်ခိုင်းပြီးစက်ကူရက်ပေါ်ကိုလဝါနဲ့အုတ်ကဂါထာတစ်ပုဒ်ကိုထန်ထဲမှန်နဲ့ယူလိုက်တဲ့အချိန်စက်ကူရက်ကအသက်ရှိနေတဲ့လားတဖက်ဖက်ထခုံပါလေရောဆရာစက်ကူကထခုံနေပါလားအနောက်ဆုံးလေဒီစက်ကူရက်ပေါ်မှာရှိနေတဲ့အစီရင်ကအတော်ဆန်းနေသေးပါလေအောင်မြတ်တာကလက်နဲ့အုတ်ထားတဲ့ဟန်ကုံမဖြစ်ပဲပြောလိုက်ပြီးဂါထာကိုအဆက်မပြတ်ယူနေခဲ့ပါတယ်ဂါထာတစ်ခေါက်ဆုံးတိုင်းစက်ကူပေါ်မှာအနီအောင်ဆင်းနဲ့ရေးထားတဲ့သမားအခရာတွေတလုံးချင်းပေါ်လာခဲ့ပါတယ်။ဂါထာအခေါက်ရေ24ချိန်ပြည့်တဲ့အချိန်မှာတော့စက်ကူရွက်ထဲကနေညုံညင်းညင်းမိကုံငွေတွေထွက်လာပြီးငိန်သက်သွားခဲ့ပါတယ်။ဒီစက်ကူပေါ်မှာရေးထားတဲ့အစီရင်ကိုအရင်ကမြင်ဘူးလား။တောင်လေးတောင်ကိုကလန့်ဖက်မြင်သုံးပြီးအနီအောင်စလုံးနဲ့အစီရင်ထားတဲ့ပုံကိုကြည့်ရတာအသက်နှစ်ဝန်းကျင်ချောအစီရင်များလား။မဖြစ်နိုင်ဘူး။ဒီအစီရင်ဖန်တီးနိုင်တဲ့သူကတောင်ရုံအစမ်းထဲမှာမရတာ။မကောင်းကတယောက်တည်းပြောလိုက်ခေါင်းဟာလိုက်နဲ့ဇဝေဇဝါဖြစ်နေတဲ့အချိန်ဟုတ်တယ်အခုငါတို့မြင်နေရတဲ့စက်ကူကအတန်းတော့အစီရင်ပဲဒါဆိုရင်ဝင်းကျင်ချောအစီရင်စက်ကူတရွအကြံဦးမှာပေါ့ဖြစ်ကောင်းဖြစ်နိုင်တယ်ဒါပေမဲ့ကြံတဲ့အစီရင်ကဘယ်နှရှိနေလဲမသိတာခတ်နေတယ်အောင်မြတ်တာကအတက်မဝင်တော့တဲ့အစီရင်စက်ကူကိုကောက်ယူကလွယ်ထဲထဲလိုက်တဲ့အချိန်ဝင်းကျင်ချောအစီရင်ကြံနေသေးတယ်ဝင်းကျင်ချောအစီရင်ကြံနေသေးတယ်ဆိုတော့အတန်ကိုကြားလိုက်ရပါတယ်အကောင့်ထဲမမြင်ရပဲဘသူကစိတ်ခိုင်းနေတယ်ဆိုတာသိလို့ဒါကြောင့်လုံးနေတဲ့မြေကွက်လောက်ပေါ်မှာတောင်းခွက်ရင်တောင်းရက်ကိုဖုံနောက်ဆိုင်ထားပြီးမြေကိုရှို့မိုးကိုပြန်နိုင်တဲ့အစွမ်းရှိတဲ့မြေငယ်နဲ့ကိုချက်ချင်းကြောက်ရှိရောက်လာစေလို့အမိန်ပေးပြီးအင်းတောင်းခွက်ဖုံနောက်ဆိုင်ထားတဲ့မြေကြီးရဲ့အလဲကိုလက်ပွားနဲ့ရိုက်ချလိုက်ရာအထဲကနေပတ်စိုးကိုကရောင်းကြိုက်ထားပြီးဝချိန်တော်တစ်ချောင်းကိုလဲထားတဲ့နတ်ငယ်တယောက်ပေါ်လာခဲ့ပါတယ်ကျုပ်ကိုခေါ်တာဘာရေးကိစ္စမှရှိနေလို့လဲခဏကကျုပ်ကိုအစီရင်တစ်ခုရှာဖို့ပြောတဲ့အတန်ကိုသင်လဲကြားလိုက်တယ်မဟုတ်လား
เอาเมื่อตอนก้าวจากเมืองไงนักก็สิ่งเลี้ยงตัวจ้าเรนยากูเล่าเปล่าบีอาศัยเล่าท่าเรศักกูเช่าบูเปล่าเรื่องนั้นละเอาเดี๋ยวพอเราไม่รู้ประธานจะจ้าวที่ก็เช่าพิเศษกันเลยสุดากูใช่ที่ที่ไหนมีเดี๋ยวใช่ที่ที่นี่จ้าเธอโอ้สุดเลยเปล่าหน้ากันที่สิ่งพันนี้จ้าเรตัวเบ้เต็มปากก็สุดเลยเลยสิเปล่าเปล่า留言表演，声音的歌谣乐队的声音，他的昂兰带的酷酷，现在呢，偏心被压力没。现在都讲嘞，家要面嘛，家里的，谁也要披露，特别的那个，因偏心压力给啥的，不按你面的流落，对他吧的。大家都老点老太的目标了，就过来偏心我就他吧没。他们没，等到我身上，不露讲，就着西的一个实在面面，要哪给的说了，等等你吧了。 是啊，马上买昨天嘛新的车型了啊！特别是那个，现在外面感觉该不巴的。当年呢，等到我身个跑到那个外面，平时不过嘛算那个不。反正现在看那个身个，为什么这天呢天气太热了呗？看到的嘛，特别是那个平时不比较温暖的都是四十几兆嘞。现在看外面等到那么，现在看那个身上三个个，三十几张不会给他吧？ 大片九零年，老张家里的生意个偏是比，关键就看那的都个老苗老伯伯生意，生意比老多个，因从上班下班收的都好包。好吧嘞，谁让你呢？老张生意个偏是不生意，就讲要个多下来没？结果要啥呢？俺那个叫你妈妈，谁家的谁都别个不会，谁不会表的？明年那些是干什么？后面大家讲我的十三千米，讲嘛呗。 这都得理查吧没？等来过年后变抓了查吧呗。偷偷不要来着，明年那个又得别个表哥多给吧的。闹着你们那要着，后面大路嘞，咱心里的给啥个偏心不？就公园西的别个穿了给查吧的。有个呢，到那一了，可以说被追嘛着。小么家没么家的，你也得酷酷想了给吧的。有那人家这厂里边西的，就公园外面着，他看到那三楼他的。 小道先拿过的裤裤嘞，明来下吧的。小道三问他嘞，前两天我特地查吧，俺可没见面呗，得赶紧的裤装，没干没事呢。后面大家别忙完了嘞，忙完我身边查的汉嘞，站在马背，小米包裹七三查来吧的。后面大爷知道个，小米个啥的站嘞，苗苗没得的，懒得裤个，看那个的裤龙个，俺要一看到了，看啥来下吧的。是啊。 小布那几下啦，谁的谁没比你不？阿飞老来挂，今朝谁的老老年人来你的？那不就等你来这片面厂里的些？大家看没设备，原来个不是爸妈妈干的了，表他了啊！阿哥阿罗原来养你的说啦，弟弟都个等你老比。今朝都不老老讲那些，那老是每年的谁边个东乡里面？谁边说的大家忙讲那个这叫大比？ 谁表哥当然，今朝个是啊，对谁么不要着不过。那不今朝个，后边伢伢的个，对对那老对他着，谁也着他个亚麻巴路表着。后面大家爸妈边表呗，聊一点些啥的，谁表不过头个。头点呢，都有比毛刚也没弄的特别来表的。谁表特别了，看哪里着？是啊，表头些南边嘛，南那把娃的心里巴了。毛刚是讲讲后面大嘞，阿勇那个手机比。 俺到现南口进来呀，你就让他们给我印下来呗。上交台里的花几条个，明来下吧的。是啊，俺那嘛台里的花几包啊，二百年代的。明啊，把路铁路表那下来嘞。今朝个铁路老干嘛进来个不着，小美奶奶站里的。俺到现什么声音？把老帮手帮手骗你吧噻，帮到来认识八台边。 往往是看我家着，后面大家进来的还能表哪比？没表哪门的，阿哥阿罗因三亚买楼个，主要拢我都去都来楼塔台报买。今朝都原来三万亩个，什么皮了五亩些啊？阿真买几条木棉麻布？阿哥今年第二笔木，都拜年后天你呀嘛，去吃茶包。后面大来原来个棉龙为个咋比的呢？阿边买个边出来拉开来把的。 下边要着，谁不买产品，哪有你的钱？白马系的，这边包干的，超白老系的，来这块加拿大个，明兰家吧的。后面大家着，阿弟明文个这边，吃钱少的了，谁也不来个，伢来牛奶谁家来比？
我刚过来，白马也内部，面也面前表达来吧的。看那家嘛着，哎呀，里面那个呢，当然也是新鲜的，杀对。但先头文阳老街吧的。他外面酒店查查的是叫文兰的杀对个，但面个提前他庙里路别个干出多个吧的。马头幺你找个地路，别家山那边听的。大家谁要去过把江江的嘛，没生米养得理查吧。后面大家干什么呗？ 你那嘛是的，特别在俺的酒家的那边，将来家我还别让你家的，但照顾吧，将来也罢的。是啊，小的个老的，三十五，叫我看啥美女的。我讲给弟弟婆讲了，你这三个太久不酒店本身啥吧？好开吧是啊，叫我刚从酒家跑没？我讲嘞，把我那个给看见，专门给他你的，后面大爷别嘛，你也会有来吧的。 哎，我老家里的特别在俺的人头楼下边这嘛着，把我那个爸妈们撇开的了，别来人家打开吧的。老公，哥哥啥比谁也不顾，把我们带来得了，等我们被酒店别被潘某骗他别着。是啊，谁帮我们了？你这个月钱是来上嘛些你着，谁也不带来了，留走路刚不留点他们嘞。第一段什么不完呢？咱们路上人谁家到那老个，你们带来了没？ 我刚来读书呢，你家农村的这个交费得了没？后边是啊，这那地产费少几年吧没？我刚来后面的干没的，等我被酒过，里面不来比两码尴尬，等少几年开吧的。我家跟石哥爸妈第一个的那啥的，没话的要，谁是个外地来的那个没着？我刚来来台新的被酒过，第二样尴尬，这家的个蔬菜几年开吧的？下面没？ 很远的，没嘛几个，谁也离个岛内老公，你们一点来的转，谁个变小来比，也一个几年来吧的。很远的，没嘛几个，谁也不管，你也老的苦嘛那边，当老家着，这个个变要看，啊，长远把个车当给吧的。第六呢，你问的要钱要的提，咱们来到哪里个会对呀比，处处在咱们西的转，老娘你的卡交个皮小五来家个，啊，变要上来吧的，啊，提钱。 被酒过，你讲我是个没变来。说的，大家来你的毛刚也拿来个手下手，我要拿把的。毛刚嘞，但家长呢来这个伢的被酒过，谁也来讲我是一年年别出来呀。俺说的，咱奶奶出，谁也要个人家多的，但我将来也把的。毛刚，这里查，提供那个不利也免的。后面大家听你家的，没差被两表来查账。 谁要个升级部便利的毛刚也吃两堆，一天多开吧的。我等到家也比，我个几条来帮忙们退吧了。谁要把我个的两件表来的毛刚也等着，后面的他也让你查了呗。到有我这个一块看了给。毛刚嘞，谁要把我些的有这个一块看被干回来呀？后面大家一块这个来牛奶用特别，干啥的把个看到我们来吧的。行。 第一个来人那边，谁也离开我着急，出三趟没下来没？后面大家叫马刚嘞，一个个一个，包干的，一身的找下来呀。这里那边嘛，被酒店呢，一百看那也被，楼内里的打了半夜家的呀，包拉开吧的。哈，俺那把我来毛吧了，大哥不留皮皮，只能够骂面下来。这外头股票充满个牛逼，俺都个都快被我拉来都呗。 都给谁也不说的来，马刚嘞，谁也去嘛？楼内里的六个甩头皮，靠天拉开吧的，谁也不给要着后面大哥。明白啥的？我他的头发啊，把酸嘛没洗掉不？大将推头皮，没让我买那一批把路表来着，不然不拉进他的六个，伢把不上的嘛，我他的头发给推出来比。这个下级看的站，六铺拉开了吧？啊，差把嘛，一月钱没洗吧不？ 明啊，把路都开那站留下他嘞。谁也不买西的，留你要也去某里个，股票充满东北云南，干呀都是比的，随便买表路留下他吧。明报那几下的，来回他妈的，两包那丢的路呗。好吧的，这那个来回他妈的要吧？啊，差把被伢妈他们吃吧不？大哥不留账，轱辘冲冲看下来，没剩啥的不？明啊，把被伢妈们吃呗没？ 没等他的头毛啊，奥兰被伢的潘丽查了，轱辘冲冲看下来呗。奥兰你好了，我偏爱那边啊，
ဆရာကြီးကဘာသာရေးရမ်းလိုက်စတာဗျာသူစင်ပေးတဲ့ရာကဘလို့ကြောင့်အွန်လိုင်းဖြစ်ရမှာလဲအချို့အွန်လိုင်းပညာသည်တွေကဘာသာရေးလိုက်စရန်ဆောင်ပြီးရိုးသားတဲ့သူတွေပေါ်လိမ်ညာနေတာဆရာကြီးကအဲ့လိုလူမဟုတ်တော့ပါဘူးခင်ဗျားတို့အထင်နဲ့ဆွဆွဲနေတာဖြစ်မယ်တောင်းပြီမင်းရောက်အောင်တတ်သိပြရင်ငါတို့ခိုင်းတဲ့အတိုင်းလုပ်ပေးမလားခင်ဗျားတို့ပြောတာအမှန်ဆိုရင်ကျုပ်ကိုခိုင်းတဲ့အတိုင်
ောက်ပြီဆိုရင်သူ့ကိုဝဲထားတဲ့ဖျားဆင်းတို့အောက်ချစ်ကိုလှန်ကြည့်လိုက်ပါ။အဲ့ဒီလိုကြည့်ပြီးမှမင်းငါတို့ကိုကူညီဖို့အရေးဆုံးဖြတ်ပါ။အောင်မြတ်တာကလေတန်အေးအေးနဲ့ပြောပြပေးတာနဲ့ချီထားတဲ့ဘေးအကျိုးကိုဖြီးပေးပြီးခြေထောက်မှာကပ်နေတဲ့ချင်းမုံနေငယ်စီကိုဇေယျခေါင်းမုံမှာထိုးထားတဲ့နှီးပြားနဲ့ချက်ကပေးလိုက်ပါတယ်။အဖေါ်ပိုင်းမလာကျင်းထားတဲ့လူလဲလိုချင်တာကိုအသာတကြီးပေးလိုက်တာကြောင့်စိတ်ထဲမှာတို့လို့တို့လို့ဖြစ်ပြီးရွာထဲကိုပြန်ဝင်သွားခဲ့ပါတယ်။ပေါင်စာပြောချင်ရောက်တော့ဇေယျဘေးနားကနေဖြတ်သွားတဲ့အသေးနံတဲ့စီကနေမပြောသေးတဲ့ဖိပွဲကဆရာတပည့်နှစ်ယောက်ဝမ်းဖြစ်ပြီးနှိမ့်စတူဝအလုပ်ဖြစ်တဲ့အင်းဆွဲအင်းတောင်အမှုကိုပြုတ်နေခဲ့ပါတယ်။ညာဦးပိုင်းအချိန်လောက်ရောက်တော့သိရွက်ချောင်းနင်းတဲ့ကြားလို့ချိလိုက်ရာအင်းတွေကချင်းမုံယူပြီးပြန်သွားတဲ့လူဖြစ်နေခဲ့ပါတယ်။ကျုပ်တက်လာလို့ရလား။အများပိုင်းဆေးရပဲတက်လာလို့ရပါတယ်။အောင်မြင်တာတကားကြောင့်ဇေယျအောင်မှရှိနေတဲ့လူအပေါ်ကိုတက်လာပြီးခမရတို့ရောက်နေတာသူ့လုံးဝမကျေနပ်ဘူးဖြစ်နေတယ်။ဒါကြောင့်ခမရတို့ချင်းမုံတွေကိုတုံးပြီးဒုက္ခပေးမယ်လို့မြင်မိတယ်။မင်းသူ့အင်ကအစင်းတို့ကိုချစ်ဖြစ်ခဲ့သေးလား။လူမလစ်ထာနဲ့မချစ်ဖြစ်ခဲ့ဘူး။ဒါပေမဲ့ခမရတို့ကလည်းမကောင်းတာလုံးမဲ့သူတွေမဟုတ်ဘူးဆိုတာရှုံးလို့လာပြောပြတာ။မင်းရဲ့စိတ်ဓာတ်ကိုအသိအမှတ်ပြုပါတယ်။အခုငါတို့လာရတဲ့အကြောင်းရင်းကအဲ့ဒီပုဂ္ဂိုလ်စီရင်ထားတဲ့ဝိညာဉ်ချုပ်အင်းကိုဖျက်ဆီးဖို့ပဲဝိညာဉ်ချုပ်အင်းဟုတ်လားဟုတ်တယ်မင်းနားလဲအောင်ပြောရရင်အဲ့ဒီပုဂ္ဂိုလ်ကလူတယောက်ရဲ့ဓာတ်ကိုနှုတ်ယူပြီးမကျွတ်လို့အောင်အစီရင်တွေနဲ့ချုံနှောင်ထားတယ်ဓာတ်ကိုဖျက်ဆီးမှချုံနှောင်ခံရတဲ့သူလုံးမြောက်မှာသူ့ခြံဝင်းထဲမှာအဆောင်တွေရှိတယ်လို့တော့ရွာထဲကလူတွေပြောတာကြားဘူးတယ်အဲ့ဒီအဆောင်တွေကကတည်းကပြောသလိုချုံနှောင်ခံရတဲ့သူတွေမှာဖြစ်နေမလားဒါကတော့အစင်းရင်လှထားတဲ့အရာကိုကြည့်ပြီးမှပြောနိုင်လိမ့်မယ်။ဒါကြောင့်ဖျားသမားပုံစံဟန်ဆောင်ထားတဲ့အောင်လန်းဆရာကိုနှိမ့်နှင်းမှုရွာကန်ဖြစ်တဲ့မင်းကိုအကူအညီတစ်ခုတောင်းကျင်တယ်။ကောင်းတဲ့အလုပ်ဆိုရင်ကျုံနိုင်တော့ကူညီပေးပါမယ်။ကဲပြောကျုပ်ဘာကူညီပေးရမလဲ။ကျုပ်တို့ကလူစိမ်းနေဖြစ်တဲ့အပြင်အထံလန်းပညာကိုအနေနဲ့တတော်ရွာထဲကိုခြေချတာနဲ့သူ့မွေးထားတဲ့ကောင်တွေကသတင်းပို့မှာပဲ။အဲ့လိုဆိုရင်အစင်းရင်ကိုရှာဖို့ခတ်သွားလိမ့်မယ်။ဒါကြောင့်ရောဂံဖြစ်တဲ့အတင်ကကျုပ်ပေးလိုက်တဲ့ကြေးပြားနှစ်ချက်ကိုအင်းရှိခြံတိုင်းနှစ်ခုရဲ့အောက်ခြေမှာမြှုပ်ဝေးပါ။ဘလို့လဲအဆင်ပြေပါမလား။ဒီတိုင်းမြှုပ်ဝေးရုံဆိုရင်တော့ကျုပ်လိုပေးနိုင်ပါလေ။အောင်မြတ်သားလည်းရောဂံရဲ့စကားကြောင့်လွယ်အိတ်ထဲအသင်ဆောင်ထားတဲ့ကြေးပြားနှစ်များကိုထုတ်ခါပေးလိုက်ပါလေ။ဒီကြေးပြားကိုမြေကြီးထဲမြှုပ်တဲ့အခါအတက်အောင်ပြီးမှမြှုပ်ပါ။ဒါမှခြံထဲမှာရှိတဲ့အဆောင်တွေမသိမှ။စိတ်ချပါကျုပ်သေးချလှုပ်ပေးပါမယ်။အကယ်လို့ခမရတို့သာအလင်းညာတွေဆိုရင်တော့ကျုပ်ကြောင့်သိစေရမယ်။မနက်ရောက်ရင်ဘသူကအလင်းညာလဲဆိုတာသိပါလိမ့်မယ်။အခုတော့အချိန်နှောင်းနေပြီမို့သတိထားပြီးပြန်ပါ။အောင်မြတ်တာကရာခိုင်ရဲ့ကြောပင်ကိုလက်နဲ့ရိုက်ကာနှောဆတရောင်ပြုတ်ပြီးတံမြန်အကာအွယ်ထည့်ပေးလိုက်ပါလေ။ဆရာဒီလူကယုံရပါမလား။ယုံကြည်ရတဲ့သူမို့အရေးကြီးတဲ့ကိစ္စကိုအခုညီတောင်းလိုက်တာပါ။တိတ်လဲစိတ်ပူမနေပါနဲ့။ဒါဆိုကျွန်တော်တို့ဘဲချင်းရွာထဲဝင်ကြမလဲဆရာကြေးပြားစမမြုပ်ပြီးတဲ့အချိန်ကျရင်အင်းဆောက်ပုံကိုယ်တွေအတိလာပေးကြလိမ့်မယ်အခုတော့ရွာထဲရှင်ကိုလှုံမရအောင်ဆုံးမဖို့လုပ်ရလိမ့်မယ်အောင်မြတ်တာကပြောပြတာနဲ့ငြိမ်သက်စွာထိုင်ပြီးတစုံတစ်ခုကိုနားထောင်နေခဲ့ပါတယ်ခဏကြာတော့အင်းစမတွေတော့မြုပ်ပြီးရွာထဲဝင်ကြရအောင်ထို့သူပြောကဇေယျဘော်ကနေဆင်းသွားခဲ့ပါတယ်ကျော်ရဲဝင်ဝါကိုရောက်တော့လွယ်ရည်ထဲအသင့်ပါလာတဲ့အင်းဆောင်ရနှစ်ယောက်ကိုထုတ်ကာလိမ့်လိုက်ပြီးမြေကြီးပေါ်တွင်ထိုးဆိုင်ကာရွာတော်ရှင်နန်းမှာမိတင်းခိုးအောင်နေတဲ့ဖောက်ပိတ်တာအစိမ့်တရေအလုံးကျွန်တော်ကြီးအမိမ့်မရမချင်းရောက်ရှိတဲ့နေရာတွင်ကြောက်ဆိုင်ကြောက်ခဲ့ကဲသို့မြဲမြံစွာရက်နေပါစေသားလို့အဋ္ဌိဌံပြုကာရွာထဲကိုဝင်လာခဲ့လိုက်ပါလေညနေချိန်ဖြစ်နေတဲ့အတွက်တွေ့ရလုံးမှရှိတဲ့သူတွေအလုံးအိပ်ပျော်နေပြီးတခါတရံအိမ်မွေးခွေးအချင်းချင်းနယ်မြေလူမန်ဖီတန်တွေကိုကြားရသည်မှာပါတရားလုံးတိတ်ဆိတ်နေခဲ့ပါတယ်အောင်မြတ်တာတို့လည်းပိန်ပြပြလင်းနေတဲ့လာယောင်ကိုအာကိုပြီးရွာလမ်းမအတိုင်းရှောက်လာခဲ့ရ
两类瓜子我叫着你还把两队把我抓出来当我都念着加了一下吧的。毛光我到下片头抓来拿过他这么快来你真的要我要着。拿过两三个他总得要摔他的路骗你的这来起来呀。抓哥哥面龙背部呢啊到几亚说的留的要骗你的我面来一下吧的。哈两来条瓜没没对不对。毛光大娘谁敢抓你的啊面打来起来的钱。抓哥哥呢留个比弟弟面的他呢一来比。我看你都拿到我少你的家比。啊哥我少没有你的下个小喇叭了啊。偷偷表个一个提个你别谁的哥哥偷背个吧的。啊面打嘞抓哥哥呢留背的别谁个休息了呀。你要背上呢偷他的表面出个面来一下吧的。等下吧对不对把这样走路给我送你一下的嘞。嘿嘿你能不要给你个五百张我上去不下次给你留他的超多呗好的吗鸡啊有了了包了了了个鸡这这干你的都应该给我拉别了呀研究不嘛现在别让你的一路他的一什么怪就给我免了一下吧的他说等下改了的嘛那没标你的五大拉包嘘多多帮我问你嘛哪里是的对了谁么不办呢就越来越问你啊越到现在呢得上你的阿龙我抽他给吧的。哎那个表达对象哪里好没有像你的奥兰西亚前那个问你谁你都他的那个那个对了没阿里刚啊都都在里面嘛阿江东没一段没有什么不呢阿里刚啊先他被没没有个奥兰西亚个搞么破那样的老婆变啊要看你要一个人呢都讲完嘛观察英国没有他的 BB 他讲前天跟你新港的港长变成了亚马逊部没标的要干说的老魏的嘛不让我标的没了都能没掉我们没密布他们没老魏的嘛说的对的没用几路看他的都说的是比嘛吧这个的地产嘛个现在都说没在密布诶都找你找妹妹地产 BB 披露的地产嘛吧给大便杀了一下哦。奥面大路嘞现在大拉公你的奥兰西亚你的英国要拿给吧的。恩谢要到奥面大家没有找的英国在对内嘎达就怕来钱嘛的。前文对内嘎你找好的今晚我会带你给我找了一下吧的。都得提他们多加倍。现在大拉个前场包裹听他比都得个奥兰西亚系列包裹多美。奥面大家表皮站的前年数字路英里嘎包裹得到开发的。毛刚我的老管你太强毛管来卡别比过给看你的钱头站包管你别变得嘎嘎的加拿的母校的个免了压巴的。如今来的晚上别变系的母校的个人流的很呢这有一两年的钱奥面大家年半人流个有的留下多少个免了压巴的。虚数的当年都巴拉的人的价格啊别某你的母要的包裹小产的没啥的别表达个到红都他找巴黎哟。查看完对马呗如今来个为龙看戏的母要的个没得表的路啊梦别个人生多开发的。啊这天也能是没没别别找他的看那个呢啊下面面我不得有刚刚的刘迪要出来呗。没有别人个来没开发了啊。他们没有生在天津来的那边家伙没看到你们被谁捕的偷偷表个一年转校张某妈带他的兄弟留他的亏有那个来台后被满目个张某被查来这钱兄友干的啊但是亏那的钢片表达比奥面大的个改片口吻了该把的刘记可上老师的亏那几个奥面大的是要不来得干了嘛的明年的高位的哥哥问他们的路片比片那来家多该把的欧巴将来李亚宾哥问他比雷家多的困难机构级别按过这里耶巴将将啪地找不过偷偷表比刚马把他的不好过表比将来呀不话得干的不收购个当家家比这里过去该拿的上外要出来给巴的这里也打一个大满流的路毛背包围骗你这边你老你个那样骗你家过来今天是迷人林亚欧马明来亚巴的这里该拿的草里个奥面大都现在没走那样谁敢你干啥的钱五百张啊都为嘛系列别人没有干的红红的空枪端开吧的
Siya, holo ji pye bi tine, holo lo jam le. Maunga, song yin di ji lan biao lai bime, si ma ka ta de sang ngao si ni de dwe, yo di e lai mi ya be pye ni de chen. Ma ba jan, mi bi lo pye mle. So bi biao lai de uta lai a tango jan lai ya ba de. Aumya ta le, e yong ma da kou pye ni bi su ra di na ne, ka ta de sang li si de ba go. Tai u chong li ba de, jen biya de biya pye te bi, a gu sen toa ke ba de. มังกรก็เสียไปตัวเปลี่ยนเลยเจ้าเจ้าเบี้ยกูเส้นเวสานี่เดียวจ้ะถ้าเจ้าเบี้ยไม่เส้นไหนตัวเบี้ยจีนี่เดียวเจ้าเจ้าเบี้ยจ้าหนี่เดียวนี่ยากาลีด้านนั้นละกูเลือดทับีเลือดเทมาหลานนั่งกูไก่ท่าเดียวเสด็จกูยอมวางเนี่ยปลอกเข้าไปเลยเจ้าเบี้ยนี่ก็ทั้งหลายเลยสาวนี่ก็จะเจ้าสุดรู้เต็มโตเวงก้าทุกข์ชาบาลีอยู่มังกรเลยสาวคนเจ้าได้เจ้ามีเงินกูแต่ข้ามาไม่มีบุตรเดียวจ้ะเงยจีนี่เดียวเจ้า ชาวเรือเลือดเหลือไม่อาบพิลาบีก้าวเงี้ยเจ้าลูกเจ้าหน่องยีเพื่อตัวเก็บบารีเชียเชียเจ้าหน่องลูกไม่อยากรับบุญอ่ะไอ้ยังมาเลยอุตส่าห์ลานี่เนี่ยเช้าสองตีก้าวเลยเลี้ยงกูเนี่ยงาเลือดกูจีมันกูนี่เนี่ยสุนีบีเอาเมียนตากระโดดเอ็มบอกว่าเนี่ยคงเส้นละเดอุปจันทร์กูไล่ผู้ฮันเป็นนี่เจ้าเชงมองว่าแต่ยังเสียไปตัวยามละน้าวไปเปลี่ยนสาวยามละพี่นี่เก็บบารีอันนี้อาทิตย์จู่จู่ละได้ก่อนนี้ กูจะเจอเช่นนี้ก็ไม่ใช่เองนี่ตัวกูตีห้องตั้งหลายวันแล้วสุดท้ายตอนนี้เลี้ยจีเลยยาเช่นนั้นก็เตะเป็นออกมาเช่นนี้เดี๋ยวอุปจังกูมีอะไรยาบารีอุปจังก็ตัวละกูเสียสันทบีแล้วที่ส่งอันนี้ไล่เดี๋ยวเช่นไอ้บอมว่าสีเดียวมังกรก็เลี้ยงกูแล้วเนี่ยกลายเป็นเลี้ยบเปลี่ยนทั้งหลายแค่บารีเจ้าลูกบ่าวเลี้ยงกูจะคู่กูเนี่ยยินดีทั้งรูปพี่นี่เดี๋ยวมังกรก็ อาจารย์ท่านเอาเมเนอายุบีพี่นี่เดชเองเอาเมตตาให้นาเรมาน้องสันเต็มนี่เนี่ยแล้วก็ว่าที่ลูกเล่นเนี่ยเต็มเมสระปามลาบูสุดแล้วแต่งูจ้าลายยาบารีเอาเมตตาเลยยังจะยาบีโมเอ็มเอากูมาจัดเอาไปอุปจันทร์สีเดียบกูใส่จีก้าเฮ้ยเทปปาลาเดนัดตาลีบ้าแต่เองกูแต่ตัวนี้บารีถ้ากูที่เดออุปจันทร์มากองกูตีตาพ่อจ้าเล็บเองกูเนี่ยไล่เดชเอง สีน้องขนาดใหญ่มากองเงี้ยยาเป็นละมังกรนี่เห็นหน้าเปล่าเลยนี่เดียร์อะไรนั่นอีกทั้งหลายปีเช้าน้องขนาดใหญ่เลยก็ลุกจากกูมาเลยเอาเมียตากระโดดมังกรอุ้งเสียตะขินีเกลียบีสุราที่ด้านนี้อาตาตัวนั่นเลยนาลีบ้าอาตาเองกูอุปจันทร์สีเดียบไปเป็นหลายปีเลยอุปจันทร์เลยตัวสีเยาว์เลยเอเดรีเป็นยาสังกูมีโนเปียไม่ใจเย่ดอกไปเป็นยาดาวสังกาเชนซิโอจอบีทับพี่โผล่ เมื่อท่านเองกงชาเองเนี่ยกันเองช่วยเอาไปกงเลยเช่นลีเวลีเนี่ยกันเองพอลาบีพี่มีเอาไปท่าเก็บบารีอุปจันทร์เนี่ยจังไม่มีตัวเลยจ้ะถ้าพี่มีเอาไปนัดตาลีบ้าได้เองกูคุกกันหมดจ้ะอย่าไปละว่ากูพี่เราเลยยาแล้วพอว่าเลิกกันเองนายเอาคงอุดีทุนหลักเก็บบารีคงอุดีเปล่ากูตัวเลยจิมารอแล้วสิเชื่อจิมาอุดันจูดีกักกันท่าเดตีเอลีกงทับบ่อหลักเก็บบารี มาโก้พันโมส่วนใหญ่ที่เดินยังต้องเลี้ยงวัวเช่นนายองลูลูเบียวก็แต่ยังเป็นมาโก้พี่จะตัวเก็บบารีเชื่อเรื่องที่มาเว็บบ้านกูเนี่ยทั้งหลายในนานาบาวาริกาแต่ยังเป็นออกมาในยาอยู่ทาราเมโนเอาเมียนตากาเป็นเล่เลฟวัวบ้านกูยาเล่เลฟวัวเนี่ยเอาไปใช้เลยยาแล้วตาลีบ้าท่านเองเนี่ยกันเองช่วยเอาตัวไปไปเจ้าหนี้เดียร์ยังสุดที่เลี้ยบคอนโทรลเก็บบารีเอ็งสาวนั้นสุดที่มีอ่ะกูก็ทราบว่าเต็นท์เราดาวงา แต่ยังเป็นมามาชินีเดลูกูพามุเบ่ลูกชิดูกูพันสิเดชเองจงลาเล่เอาเสียงมาทำยังกูอาณาสับบาร์เร่แล้วตัวท้าตัวเนี่ยปีจังเชนเลนซิลูเปลี่ยนไรท่านเองนั่นสุดที่เลี้ยบกันยาดันเบิกาแต่ยังเป็นเอามาชินีเดตั้งยังสาวแต่ยังเลี้ยงกูได้แค่บาลีโอ้อาณาสันเนี่ยเขาจะเชิญกว่าเดตไปเว้ามารอตั้งยังสาวแต่ยังเลี้ยงกูนี่เนี่ยนั่นสุดที่เลี้ยบไปเอ๋ถ้าเช่นแล้วจะได้เอามาบีหลังเปียจ้าตัวรามีโนอุปจันทร์เดียวอังกูเจ๊ก้า
ဝင်းညောင်ခနာရတဲ့အစင်းစကုဖြူကိုရှာဖို့ခက်ခဲသွားခဲ့ပါတယ်။ဥဒလာကတော့အန်တကြဲကြဲတောက်တခေါခေါနဲ့အချိန်မချန်ဖြစ်နေတဲ့အချိန်အောင်မြတာကတော့တရက်ပင်ပေါ်မှာတွဲလောင်းချနေတဲ့ဥပချန်ကိုကြည့်ပြီးဖျားစင်းတို့တဲ့ထမိန်စားတွေထဲထားတာတခုနဲ့နဲ့တင်မရဲမှနှစ်ပေါင်းများစွာခံရအောင်မှာပါ။ထို့သောပြောကချက်နေကနေထွန်းသွားခဲ့ပါတယ်။ချန်ရှိကိုရတော့လေပင်ကိုလည်းနဲ့ကင်ပြီးလိုက်လာတဲ့
Jika kang ada ubah berita dawangu, bisa amal orang yang bu. Rajang, jolol dina turu, cendera ku jari ti pemi niu ma be. Siapa le kau nolok kita be? Siapa siapa lara? Berita ni bawa ni piya. Angkau ye nanti jaga semua, amian daga. Tiba pada pelanggu pelangga, cakung yang dekat ni cuit angkai pada. Yang dekat ni mana yang tua? Cakung yang dekat lor, lisa yang jek de, siaji uba jen, kuku kuku, songsing jek de sura teringa. Tambah ujian pelang angkai dulu. Siapa ane bawa masa ni lagi de, semuanya tu, utah laga le, pelcium la, pelang angkai pada. Agaknya cuaca yang tawon macam pelanggai de, amian dani ne, tu biar dek ku bisa bu. จะกงอย่างนี้มันยังไม่ได้ตั้งแต่ผมมาตั้งหลายเดือนวันเกิดพอดีเดือนวันนี้ได้เจ้วันเช้าเช้าเส้นเนี่ยปัตตาเดเดินลงจากคุ้มมาไม่ถึงอยากเก็บบ่อาชีพเดินลงจากงานนี้อุปจันพอดาร์เดเส้นนี้ก็เปลี่ยนเลยชาวบ้านบ่ชาวบ้านนี้จะมาจงด้วยยามเอ้ยเฮ้ยเลยชาวชาวบ้านพี่เป็ดกูจ้ะเอาเมียตานี่วันเช้าเส้นเส้นนั้นสุดเลยไปมาสั่นเลยน่าเส้นเป็ดชาวบ้านขมยากูรู้เช่นแบบนี้น่าเส้นเป็ดก็จะเดียวสิเดินกูเลยเจ้าสุดจะมาเลยขมย
ကျွန်တော်ကောင်းမြတ်မင်းပဲဖြစ်ပါတယ်။